ܫܠܡܐ ܥܠܘܟܘܢ ܡܘܚܒ̈ܝ، ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܐܠ ܟܠܘܟܘܢ. ܟܠ ܫܢܬܐ ܒܚܕܘܬܐ ܘܦܨܝܚܘܬܐ ܗܘܝܬܘܢ ܟܠܘܟܘܢ، ܘܡܪܝܐ ܐܠܗܐ ܒܪܟ ܠܘܟܘܢ، ܢܛܪ ܠܘܟܘܢ ܘܡܚܕܝ ܠܘܟܘܢ. ܗܠܒܬ ܒܬ ܗܡܙܡܚ ܐܕܝܘܡ ܚܕܟܐ ܐܠ ܕܓܝܣܐ. ܓܝܣܐ ܩܡ ܟܠ ܡܢܕܝ، ܡܥܢܝܐ ܕܫܡܐ ܕܓܝܣܐ ܝܠܗ لص، ܡܫܠܚܢܐ، ܝܢ ܐܡܪܚ ܠܗ ܡܢ ܕܐܢܝ قطاعين طرق. ܩܕܡܬܐ ܦܠܛܝ ܗܘܘ. ܐܝܬܢ ܚܕ ܦܘܪܫܘܢܝܐ، ܚܕ فرق ܒܝܢ ܓܝܣܐ ܘܓܢܒܐ. ܓܢܒܐ ܟܐ ܥܒܪ ܓܢܒ ܚܕ ܙܘܙ̈ܐ، ܟܐ ܓܢܒ ܚܕܟܡܐ ܡܢܕܝܢ̈ܐ ܕܒܝܬܐ، ܟܐ ܓܢܒ ܛܢܒܠ سيارة، ܟܐ ܓܢܒ ܪܒܐ ܡܢܕܝܢ̈ܐ، ܐܘ ܟܐ ܐܡܪܚ ܠܗ ܓܢܒܐ. ܐܝܬܢ ܓܢܒܘܬܐ ܐܝܬܠܗ ܪܒܐ ܡܥܢܝܐ، ܕܐܝܬܢ ܪܒܐ ܟܐ ܓܢܒܝ ܬܚܡܢܝܬ̈ܐ ܕܐܚܪ̈ܢܐ، أفكار ܕܐܚܪ̈ܢܐ، ܟܐ ܥܒܕ اقتباس ܕܚܕ ܫܘܠܐ ܕܚܕ، ܚܕ ܟܬܒܬܐ ܕܚܕ، ܟܐ ܕܪܝ ܠܗ ܩܐ ܓܢܗ. ܐܢ ܪܒܐ ܐܝܬܢ ܡܢܕܝܢ̈ܐ ܕܓܢܒܘܬܐ، ܐܘ ܕܟܐ ܓܢܒ ܒܟܬܐ ܕܚܕ ܐܘܪܙܐ ܐܚܪܢܐ، ܝܢ ܪܒܐ ܐܝܬܢ، ܐܡܪܚ ܠܗ، ܡܥܢܝܐ ܕܓܢܒܘܬܐ ܠܐ ܝܠܗ محصورة ܒܚܕ مفهوم. ܐܝܢܐ ܓܝܣܐ ܟܐ ܫܚܠܦ، ܓܝܣܐ ܝܠܗ ܡܫܠܚܢܐ، قاطع طريق، لص. ܐܘܐ ܡܘܕܝ ܥܒܕ؟ ܐܘܐ ܟܐ ܟܠܐ ܓܘ ܐܘܪ̈ܚܬܐ، ܟܐ ܡܫܠܚ ܐܢܫ̈ܐ. ܐܝܬܢ ܟܐ ܡܫܠܚ ܐܢܫ̈ܐ ܒܙܘܙ̈ܐ، ܐܝܬܢ ܟܐ ܡܫܠܚ ܐܢ ܗܘܐ ܠܗܘܢ ܡܐܟܘܠܬܐ ܫܬܝܬܐ، ܐܝܬܢ ܟܐ ܡܫܠܚ ܠܗܘܢ ܡܢ ܓܘܠ̈ܐ، ܐܝܬܢ ܟܐ ܡܫܠܚ ܐܢ ܗܘܐ ܠܗܘܢ ܒܢܬ̈ܐ ܒܟܬܬ̈ܐ ܫܩܠܝ ܠܗ ܡܢܝܗܝ ܒܢܘܢ̈ܐ. ܗܕܟܐ ܠܐ ܝܠܗ ܐܚܟܝ محصور ܓܘ ممتلكات ܕܒܝܬܐ، ܐܝܢܐ ܒܘܫ ܓܘܪܬܐ ܝܠܗ، ܟܐ ܗܘܝܐ ܟܠܝܬܐ ܒܐܘܪܚܐ، ܟܐ ܡܫܠܚ ܟܠ ܡܢܕܝ ܕܒܥܝ ܠܗ، ܐܘܦ ܐܢ ܗܘܐ، ܕܐܟܝ ܕܐܡܝܪܢ، ܐܠ ܕܒܢܬ̈ܐ ܒܟܬܬ̈ܐ ܘܝܠ̈ܐ ܙܥܘܪ̈ܐ. ܗܠܒܬ ܓܘ ܥܕܬܐ ܕܝܢ ܟܐ ܥܒܕܚ ܓܘ ܥܐܕܐ ܕܩܝܡܬܐ، ܐܘ ܐܡܪܚ ܠܗ تمثيلية، سيناريو ܕܓܝܣܐ. ܠܐܟܐ ܐܢܐ ܬܪܝ ܕܦܝܫ ܠܗܘܢ ܨܠܝܒܐ ܕܘܦܢܐ ܕܡܪܢ، ܡܢ ܡܪܢ ܓܘ ܪܫ ܛܘܪܐ ܕܓܓܘܠܬܐ ܕܨܠܝܒܐ، ܕܐܟܝ ܕܐܡܪܚ ܠܗ ܐܚܢܢ ܐܝܟ مفهوم ܕܝܢ، ܚܕ ܡܢ ܝܡܝܢܐ ܘܐܚܪܢܐ ܡܢ ܣܡܠܐ. ܐܢܐ ܬܪܝ ܛܘܦܣܐ ܝܠܗ ܠܒܪܢܫܘܬܐ. ܐܚܢܢ ܒܪܢܫܐ ܬܪܝ ܬܗܪ̈ܐ ܝܘܚ. ܐܝܬܠܢ ܬܗܪ ܒܪܢܫܐ ܚܛܝܐ، ܟܐ ܥܒܕ ܬܝܒܘܬܐ، ܘܐܝܬܢ ܬܗܪ ܒܪܢܫܐ ܚܛܝܐ، ܟܐ ܦܐܫ ܠܚܛܝܬܐ، ܠܐ ܥܒܕ ܬܝܒܘܬܐ. ܐܘ ܕܝܗܘܐ ܙܩܝܦܐ ܡܢ ܣܡܠܐ ܕܡܫܝܚܐ، ܐܚܢܢ ܚܫܒܚ ܠܗ ܣܡܠܐ، ܣܒܒ ܐܡܪܚ ܐܚܢܢ ܗܡ ܐܝܬܠܢ ܪܒܐ اهتمام، ܟܥܕܬܐ اهتمام ܐܠ ܕܝܡܝܢܐ ܝܠܗ ܒܘܪܟܬܐ ܘܝܠܗ ܝܡܝܢܐ ܕܡܪܝܐ ܘܝܠܗ ܚܝܠܐ ܕܡܪܝܐ. ܡܢ ܗܕܟܐ ܡܫܝܚܐ ܒܐܡܪܐ ܝܠܗ: ܐܚܬܘܢ ܕܝܬܘܢ ܝܬܝܒܐ ܡܢ ܝܡܝܢܝ ܬܝܡܘܢ ܥܒܘܪܘܢ ܠܦܪܕܝܣܐ، ܘܐܚܬܘܢ ܡܢ ܣܡܠܝ ܒܬ ܐܙܠܝܬܘܢ ܠܢܘܪܐ. ܦܠܐܟܐ ܝܡܝܢܐ ܐܝܬܠܗ ܪܒܐ مهم ܝܠܗ، ܐܢܢܩܝܬܐ ܝܠܗ ܓܘ ܗܝܡܢܘܬܐ ܕܥܕܬܐ ܕܝܢ. ܐܘ ܕܝܗܘܐ ܡܢ ܣܡܠܐ ܛܘܦܣܐ ܝܠܗ ܕܒܪܢܫܐ ܚܛܝܐ ܘܠܐ ܩܒܠ ܬܝܒܘܬܐ، ܡܢ ܗܕܟܐ ܠܐ ܥܒܕ ܠܗ ܬܝܒܘܬܐ، ܐܠܐ ܕܪܐ ܠܗ ܚܕ ܠܘܡܐ ܠܡܫܝܚܐ، ܐܡܝܪܗ: ܕܦܪܩ ܓܢܘܟ ܐܘܦ ܐܚܢܢ ܦܪܩ ܠܢ. ܠܐܟܐ ܒܪܢܫܐ ܛܘܦܣܐ ܝܠܗ ܕܗܘ ܒܪܢܫܐ ܐܝܡܢ ܥܒܕ ܚܛܝܬܐ ܘܦܐܫ متزمت، ܪܩܝܢܐ ܠܚܛܝܬܐ، ܟܐ ܦܐܫ ܒܚܛܝܬܐ، ܠܐ ܩܒܠ ܩܕ ܥܒܕ ܬܝܒܘܬܐ ܝܢ ܩܕ ܡܘܕܐ ܒܚܛܝܬ̈ܐ ܕܝܗ. ܐܘ ܕܝܗܘܐ ܡܢ ܝܡܝܢܐ، ܡܢ ܐܡܝܪܗ ܩܐ ܡܫܝܚܐ: ܐܕܝܘܡ ܬܟܪܬ ܠܝ، ܬܟܘܪܝ ܓܘ ܡܠܟܘܬܘܟ ܝܐ ܡܫܝܚܐ. ܠܐܟܐ ܛܘܦܣܐ ܝܠܗ ܕܒܪܢܫܐ ܚܛܝܐ ܘܥܒܕ ܬܝܒܘܬܐ. ܠܐܟܐ ܩܕ ܐܚܢܢ ܚܕ درس ܝܠܗ، ܚܕ ܡܠܦܬܐ ܝܠܗ ܩܐ ܕܝܢ ܩܕ ܠܐ ܕܝܢܚ ܐܢܫ̈ܐ، ܠܐ ܕܝܢܚ ܗܝܟ ܚܕ، ܠܐ ܚܟܡܚ ܠܗ ܐܢ ܐܘܐ ܚܛܝܐ ܝܠܗ ܥܒܪ ܠܐ ܥܒܪ ܦܪܕܝܣܐ، ܘܐܘܐ ܕܐܟܝ ܝܠܗ ܡܢܬܘܝܐ، ܐܠܗܐ ܕܐܟܝ ܝܠܗ ܡܢܬܘܝܐ ܡܢܗ ܘܐܘܢ ܟܠܗ ܢܦܝܠܐ ܒܚܛܝܬܐ، ܝܢ ܐܘܐ ܕܐܟܝ ܦܐܫ ܫܡܫܐ، ܐܘܐ ܕܐܟܝ ܦܐܫ ܩܫܐ ܘܐܘܢ ܟܠܗ ܚܛܝܬܐ. ܐܚܢܢ ܠܝܬܠܢ ܫܘܠܐ ܒܕܐܢܐ ܡܢܕܝܢ̈ܐ، ܠܐ ܝܘܚ ܐܠܗܐ ܩܕ ܕܝܢܚ ܐܚܪܢܐ، ܣܒܒ ܩܕ ܝܠܦܚ ܐܚܢܢ ܚܕ ܗܡܙܡܬܐ ܕܡܫܝܚܐ ܪܒܐ ܣܘܕܢܬܐ ܝܗܘܐ، ܡܢ ܐܡܝܪܗ ܩܐ ܕܝܗ: ܐܕܝܘܡ ܒܬ ܗܘܬ ܥܡܝ ܒܡܠܟܘܬܐ. ܡܥܢܝܐ ܕܝܗ ܡܫܝܚܐ ܩܡ ܕܐܢ. ܡܫܝܚܐ ܐܝܬܠܗ ܫܘܠܛܢܐ ܩܐ ܕܝܢܬܐ، ܠܐ ܐܚܢܢ. ܐܚܢܢ ܟܡܐ ܕܡܨܚ ܕܝܢܚ ܓܢܢ. ܐܢ ܟܠܢ ܟܠ ܚܕ ܡܢܢ ܕܝܢ ܓܢܗ، ܚܛܝܬܐ ܪܒܐ ܒܒܨܪܐ ܓܘ ܐܠ ܕܐܪܥܐ. ܦܐܚܢܢ مشكلة ܕܝܢ ܝܠܗ ܪܒܐ ܕܝܢܚ ܐܚܪܢܐ، ܘܐܝܐ ܠܐ ܦܪܩܐ، ܐܠܐ ܡܢ ܓܠܕܐ ܝܠܗ ܘܗܠ ܐܕܝܘܡ ܒܬ ܦܝܫܚ ܫܘܝܢ. ܡܣܒܒ ܐܚܢܢ ܗܡܫܐ ܕܐܟܝ ܕܐܡܪ ܡܫܝܚܐ، ܠܐ ܚܙܚ ܩܝܣܐ ܕܝܠܗ ܥܒܝܪܐ ܒܥܝܢܢ، ܐܝܢܐ ܟܐ ܓܫܩܚ ܒܚܫܚܬܐ ܙܥܘܪܐ ܒܥܝܢܐ ܕܚܒܪܢ، ܩܪܝܒܢ. ܦܓܪܓ ܕܝܢܚ ܓܢܢ، ܓܪܓ ܡܦܠܛܚ ܚܛܝܬܢ، ܓܪܓ ܓܫܩܚ ܚܛܝܬܢ، ܓܪܓ ܡܬܪܨܚ ܓܢܢ ܐܚܢܢ. ܚܪܬܐ ܠܝܬܠܢ ܫܘܠܐ ܡܢ ܐܢܫ̈ܐ ܐܚܪ̈ܢܐ، ܐܝܬ ܡܫܝܚܐ ܒܬ ܕܐܢ. ܒܬ ܕܝܢܢ ܟܠܢ ܘܒܬ ܕܝܢ ܐܢܫ̈ܐ ܐܚܪ̈ܢܐ. ܦܐ ܓܪܓ ܐܚܢܢ ܐܝܐ ܕܕܝܢܬܐ ܝܗܒܚ ܠܗ ܒܐܝܕܐ ܕܡܫܝܚܐ. ܐܡܪܐ ܝܠܗ ܡܫܝܚܐ ܩܐ ܕܝܗ، ܐܕܝܘܡ ܒܬ ܗܘܝܬ ܥܡܝ ܓܘ ܡܠܟܘܬܐ. ܐܕܝܘܡ، ܐܕܝܘܡ ܐܝܬ ܠܗ ܛܘܦܣܐ ܕܡܢ ܗܕܝܐ. ܠܐ ܝܠܗ ܡܥܢܝܐ ܕܐܕܝܘܡ ܐܚܟܝ ܐܕܝܘܡ، ܐܝܢܐ ܐܕܝܘܡ ܝܥܢܝ ܡܥܢܝܐ ܕܝܗ ܡܢ ܗܕܝܐ ܒܬ ܗܘܝܬ ܥܡܝ ܓܘ ܦܪܕܝܣܐ. ܐܡܪܐ ܝܠܗ، ܝܥܢܝ ܡܠܘܦܐ ܝܠܗ ܩܐ ܕܝܢ ܡܫܝܚܐ، ܟܠ ܒܪܢܫܐ ܒܥܐ ܥܒܕ ܬܝܒܘܬܐ، ܡܨܐ ܥܒܪ ܠܡܠܟܘܬܐ ܡܢ ܐܕܝܘܡ. ܐܚܬܘܢ ܐܢ ܫܒܝܩ ܠܘܟܘܢ ܚܛܝܬܘܟܘܢ ܥܒܕ ܠܘܟܘܢ ܬܝܒܘܬܐ، ܬܪܥܐ ܕܦܪܕܝܣܐ ܒܬ ܦܐܫ ܦܬܝܚܐ ܩܐ ܕܝܘܟܘܢ. ܦܐ ܠܐܟܐ ܓܪܓ ܐܚܢܢ ܠܐ ܩܛܥܚ ܠܗ ܗܝܒܝ ܕܝܢ، رجاء، ܣܒܪܐ ܕܝܢ ܒܥܒܪܬܢ ܝܢ ܠܐ، ܐܝܢܐ ܐܚܢܢ ܡܫܝܚܐ ܩܡ ܝܗܒܠ ܠܢ ܚܕ ܩܘܠܐ ܩܕ ܐܚܢܢ ܥܒܪܚ ܠܦܪܕܝܣܐ، ܐܝܢܐ ܠܐ ܡܢܫܚ ܒܗܝܡܢܘܬܐ ܘܦܘܠܚܢ̈ܐ. ܒܕܐܢܝ ܬܪܝ ܡܢܕܝܢ̈ܐ ܕܝܘܚ ܕܝܠܗ ܒܐܡܪܐ ܐܘܢܓܠܝܘܢ، الأعمال والإيمان، ܒܥܒܪܚ ܠܡܠܟܘܬܐ ܕܫܡܝܐ. ܗܘ ܕܘܪܫܐ ܕܗܘܐ ܠܗ ܒܝܢܬ ܓܝܣܐ ܘܡܠܐܟܐ. ܐܡܪܐ ܝܠܗ ܐܢܐ ܒܥܒܪܢ، ܐܡܪܐ ܝܠܗ ܐܚܬܘܢ ܓܢܣܐ ܕܐܕܡ ܠܐ ܥܒܪܝܬܘܢ، ܐܚܬܘܢ ܥܒܕ ܠܘܟܘܢ ܚܛܝܬܐ، ܐܚܬܘܢ ܫܡܛ ܠܘܟܘܢ ܚܒܪܐ ܕܐܠܗܐ. ܐܘܐ حوار ܕܘܪܫܐ ܕܝܗܘܐ ܒܝܢܬ ܡܠܐܟܐ ܘܓܝܣܐ. ܗܠܒܬ ܝܠܗ ܚܕ ܡܠܦܬܐ، ܚܕ درس، ܝܘܠܦܢܐ ܩܐ ܕܝܢ، ܩܕ ܝܕܥܚ ܗܘ ܒܪܢܫܐ ܕܝܠܗ ܒܛܘܦܣܐ ܕܓܝܣܐ، ܥܒܪ ܠܡܠܟܘܬܐ ܐܝܢܐ ܒܫܘܠܛܢܐ ܠܐ ܕܝܗ، ܒܫܘܠܛܢܐ ܕܡܫܝܚܐ ܥܒܪ. ܦܐ ܩܕ ܝܕܥܚ ܐܚܢܢ ܡܫܝܚܐ ܐܝܬ ܠܗ ܫܘܠܛܢܐ ܓܘ ܫܡܝܐ ܘܐܪܥܐ. ܐܘܢ ܐܬܐ ܠܗ ܩܕ ܦܪܩ ܠܢ ܡܢ ܚܛܝܬܐ، ܐܘܢ ܦܬܚ ܠܗ ܩܐ ܕܝܢ ܐܘܪܚܐ ܩܕ ܥܒܪܚ ܠܦܪܕܝܣܐ، ܐܝܢܐ ܠܐ، ܐܠܐ ܐܘܢ ܗܘܐ ܠܗ ܐܘܪܚܐ ܒܝܗ ܒܥܒܪܚ ܦܪܕܝܣܐ. ܦܐ ܠܐܟܐ ܩܕ ܝܕܥܚ ܚܕ ܫܘܠܛܢܐ ܪܒܐ ܓܘܪܐ ܐܝܬ ܠܗ ܡܫܝܚܐ، ܝܠܗ ܫܘܠܛܢܐ ܐܠܗܝܐ، ܡܫܝܚܐ ܝܠܗ ܐܠܗܐ. ܨܦܝܝ، ܐܘܢ ܐܝܬ ܠܗ ܫܘܠܛܢܐ ܒܫܡܝܐ ܘܐܝܬ ܠܗ ܫܘܠܛܢܐ ܒܐܪܥܐ. ܠܐܟܐ ܡܠܐܟܐ ܛܘܦܣܐ ܝܠܗ ܕܝܘܚ ܕܝܕܥܚ ܐܠܗ ܕܫܡܝܐ، ܘܓܝܣܐ ܛܘܦܣܐ ܝܠܗ ܐܠܗ ܕܐܪܥܐ، ܝܥܢܝ ܫܡܝܢ̈ܐ ܘܐܪܥܢܝ̈ܐ. ܗܘܐ ܠܗ ܚܕ ܕܘܪܫܐ ܒܝܢ ܫܡܝܐ ܘܐܪܥܐ، ܝܥܢܝ ܐܚܪܢܐ ܐܪܥܢܝ̈ܐ ܠܐ ܡܨܝ ܥܒܪܝ ܠܦܪܕܝܣܐ. ܡܢ ܐܬܐ ܠܗ ܡܫܝܚܐ، ܠܐ، ܩܡ ܫܡܛ ܠܗ ܗܘ ܡܢܕܝ، ܩܡ ܝܗܒܠ ܠܢ ܗܝܒܝ، ܩܡ ܝܗܒܠ ܠܢ ܦܘܪܣܬ ܩܕ ܥܒܪܚ ܠܡܠܟܘܬܐ. ܗܠܒܬ علاقة ܩܡ ܥܒܕ ܠܗ ܡܫܝܚܐ ܒܝܢ ܫܡܝܐ ܘܐܪܥܐ، ܐܝܐ علاقة ܒܬ ܦܝܫܠܗ ܩܕܡܝܬܐ ܝܗܘܐ ܐܝܬ ܗܘܐ، ܐܝܢܐ ܒܣܒܒ ܒܪܢܫܐ ܕܥܒܕ ܠܗ ܚܛܝܬܐ، ܦܝܫܠܗ ܦܘܠܛܐ ܡܢ ܦܪܕܝܣܐ، تقريبا ܒܪܢܫܐ ܚܫܒ ܠܗ ܒܗܘ ܪܚܩܢܐ ܡܢ ܐܠܗܐ، ܘܐܠܗܐ ܠܐ ܝܠܗ ܓܫܘܩ ܒܝܗ، ܘܐܠܗܐ ܪܒܐ ܪܚܩܐ ܝܠܗ ܡܢܗ، ܦܐ ܒܬ ܩܛܥ ܐܝܐ علاقة ܒܝܢܬܝܗܝ. ܗܘ ܩܝܣܐ ܕܝܗܘܐ ܒܐܝܕܐ ܕܟܗܢܐ ܘܐܡܪܚ ܠܗ ܘܫܡܫܐ ܐܠܬܚܝܢ ܝܠܗ ܒܛܘܦܣܐ ܕܡܠܐܟܐ ܘܓܝܣܐ. ܗܘ ܩܝܣܐ ܝܠܗ ܛܘܦܣܐ ܕܗܝ ܪܘܡܚܐ، ܗܘ ܣܝܦܐ ܕܩܡ ܡܬܒ ܠܗ ܐܠܗܐ ܒܬܪܥܐ ܕܓܢܬܐ ܕܥܕܢ ܓܘ ܦܪܕܝܣܐ، ܩܕ ܒܪܢܫܐ ܠܐ ܥܒܪ ܐܚܪܢܐ. ܩܡܘܕܝ؟ ܡܣܒܒ ܒܪܢܫܐ ܐܘܢ ܥܒܕ ܠܗ اختيار، ܐܘܢ ܡܓܘܒܐ ܠܗ ܩܐ ܓܢܗ ܩܕ ܦܠܛ ܡܢ ܦܪܕܝܣܐ، ܡܣܒܒ ܕܫܡܛ ܠܗ ܚܒܪܐ ܕܐܠܗܐ. ܦܐ ܠܐܟܐ ܗܘ ܩܝܣܐ ܝܠܗ ܛܘܦܣܐ ܕܗܘ ܣܝܦܐ، ܛܘܦܣܐ ܕܗܘ ܪܘܡܚܐ ܕܦܝܫܠܗ ܡܘܬܒܐ ܐܠ ܬܪܥܐ ܕܦܪܕܝܣܐ، ܐܝܢܐ ܗܪ ܒܕܗܘ ܩܝܣܐ ܡܫܝܚܐ ܩܡ ܡܥܒܪ ܠܢ ܠܦܪܕܝܣܐ. ܕܐܟܝ؟ ܐܝܡܢ ܐܚܢܢ ܐܝܟ ܥܝܕܐ ܕܝܢ، ܐܝܟ ܐܡܪܚ ܠܗ ممارسة ܕܝܢ ܓܘ تقليد ܕܝܢ ܓܘ ܥܕܬܐ، ܒܬܪ ܡܐ ܕܥܒܪ ܓܝܣܐ ܟܐ ܓܪܫ ܠܗ ܡܠܐܟܐ ܟܐ ܡܥܒܪ ܠܗ ܐܠ ܫܡܝܐ ܕܝܠܗ ܛܘܦܣܐ ܕܡܕܒܚܐ ܘܩܢܟܐ، ܟܐ ܨܠܐ ܐܢܫ̈ܐ ܡܚܝ ܠܗܘܢ ܟܠ ܚܕ ܚܕ ܡܢ ܪܫܗ، ܡܥܢܝܐ ܕܝܗ ܐܡܪܐ ܝܠܗ ܐܚܬܘܢ ܦܝܫܠܘܟܘܢ ܚܫܝܚ̈ܐ ܩܕ ܥܒܪܝܬܘܢ ܠܦܪܕܝܣܐ، ܬܪܥܐ ܕܦܪܕܝܣܐ، ܬܪܥܐ ܕܡܠܟܘܬܐ ܦܝܫܠܗ ܦܬܝܚܐ ܩܐ ܟܠܘܟܘܢ، ܡܨܝܬܘܢ ܥܒܪܝܬܘܢ ܐܢ ܒܥܝܬܘܢ، ܐܢ ܥܒܕܝܬܘܢ ܬܝܒܘܬܐ ܘܦܘܠܚܢܐ ܕܝܘܟܘܢ ܗܘܐ ܡܐܟ ܗܝܡܢܘܬܐ ܕܝܢ. ܗܠܒܬ ܐܝܬ ܚܕ ܡܢܕܝ ܐܚܪܢܐ، ܟܐ ܥܒܕܐ ܠܗ ܥܕܬܐ ܟܠ ܬܪܘܫܒܐ ܒܬܪ ܩܝܡܬܐ ܓܝܣܐ، ܘܐܝܬܢ ܡܢܝܗܝ ܥܒܕܝ ܠܗ ܗܪ ܝܘܡܐ ܩܕܡܝܐ ܕܥܐܕܐ ܕܝܠܗ ܚܕܒܫܒܐ. ܐܢܐ ܠܝܬܢ ܪܒܐ ܦܘܪܫܘܢܝܐ، فروقات ܒܝܢܬܝܗܝ. ܐܝܢܐ ܥܕܬܐ ܩܡ ܥܒܕܐ ܠܗ ܬܪܘܫܝܡܐ ܣܒܒ ܦܝܫ ܠܗ ܚܕ تقليد ܥܒܪܐ ܒܥܕܬܐ ܩܕ ܦܝܫܝ ܡܘܕܟܪܐ ܫܡܢ̈ܐ ܕܡܝ̈ܬܐ ܒܕܗܘ ܝܘܡܐ ܩܕ ܐܡܪܝ ܒܐܢ ܡܝ̈ܬܐ ܕܝܢ ܟܠܗ ܝܠܗ ܒܛܘܦܣܐ ܕܓܝܣܐ ܩܕ ܐܘܦ ܐܢܝ ܥܒܪܝ ܠܡܠܟܘܬܐ. فܡܢ ܗܕܟܐ ܥܕܬܐ ܩܡ ܥܒܕܐ ܠܗ ܬܪܘܫܝܡܐ ܣܒܒ ܐܚܢܢ ܐܝܟ ܗܝܡܢܘܬܐ ܕܝܢ، ܫܒܥܐ ܥܐܕ̈ܐ ܡܪ̈ܢܝܐ ܘܐܝܬܠܢ ܐܪܒܥܐ ܥܐܕܘ̈ܬܐ ܐܚܪ̈ܢܐ ܠܐ ܦܝܫܝ ܡܘܕܟܪܐ ܫܡܢ̈ܐ ܕܥܢܝܕ̈ܐ ܒܝܗܝ. ܡܢ ܗܕܟܐ ܠܐ ܡܨܚ ܐܚܢܢ ܝܘܡܐ ܕܪܙܐ ܕܥܐܕܐ ܕܩܝܡܬܐ ܕܟܪܚ ܫܡܢ̈ܐ ܕܥܢܝܕ̈ܐ. ܦܝܫ ܩܡ ܥܒܕܐ ܠܗ ܥܕܬܐ ܬܪܘܫܝܡܐ ܩܕ ܗܘ ܝܘܡܐ ܡܨܚ ܕܟܪܚ ܫܡܢ̈ܐ ܕܥܢܝܕ̈ܐ. ܐܝܢܐ ܠܝܬܢ ܪܒܐ ܦܘܪܫܘܢܝܐ، ܡܨܚ ܐܘܦ ܚܕܒܫܒܐ ܥܒܕܚ ܠܗ، ܒܘܫ ܠܚܘܡܬܐ ܝܠܗ. ܐܚܢܢ، ܫܡܢ̈ܐ ܕܥܢܝܕ̈ܐ ܥܕܬܐ ܚܕ ܡܢܕܝ ܣܘܕܢܐ ܦܝܫ ܠܗ ܥܒܝܕܬܐ ܘܛܟܣܢܝܬܐ ܝܠܗ، ܠܐ ܝܠܗ تقليد، ܐܝܢܐ ܛܟܣܢܝܐ ܝܠܗ، ܩܕ ܐܚܢܢ ܐܝܬܠܢ ܥܪܘܒܬܐ ܕܥܢܝܕ̈ܐ. ܒܕܗܘ ܝܘܡܐ ܝܠܗ ܡܕܟܪܬܐ ܩܐ ܟܠܗ ܡܝ̈ܬܐ ܘܥܢܝܕ̈ܐ ܕܝܢ. ܬܪܘܫܝܡܐ ܕܓܝܣܐ ܐܘܐ ܝܠܗ تقليد، ܠܐ ܝܠܗ ܒܛܟܣܐ، ܠܝܬܠܢ ܓܘ ܛܟܣܐ ܚܕ ܡܢܕܝ ܫܡܗ ܬܪܘܫܝܡܐ ܩܐ ܕܡܕܟܪܬܐ ܕܫܡܢ̈ܐ ܕܥܢܝܕ̈ܐ. ܐܝܢܐ ܐܕܝܘܡ ܗܕܟܐ ܝܠܗ ܓܘܓܐ ܕܪܙܐ ܕܥܕܬܐ ܕܝܢ، ܒܓܘܓܚ ܐܘܦ ܐܚܢܢ ܒܝܗ، ܐܝܢܐ ܟܠ ܕܘܟܬܐ ܐܝܬܠܗ ܥܠܬܐ ܕܝܗ، ܐܝܬܠܗ أسباب ܕܓܢܗ، ܡܨܐ ܥܒܕܐ ܠܗ ܚܕܒܫܒܐ، ܡܨܐ ܥܒܕܐ ܠܗ ܬܪܘܫܝܡܐ. ܐܝܐ ܡܘܚܒ̈ܝ ܚܕ ܐܡܪܚ ܠܗ ܚܕ ܡܢܗܪܬܐ ܪܒܐ ܟܪܝܬܐ ܝܗܒܠܢ ܠܓܝܣܐ، ܣܒܒ ܪܒܐ ܐܢܫ̈ܐ ܗܘܝ ܒܣܝܡ̈ܐ ܪܒܐ ܛܠܝܒܐ ܝܗܘܘ ܩܕ ܡܕܟܪܚ ܠܓܝܣܐ، ܘܒܚܝܠܐ ܕܐܠܗܐ ܗܘܐ ܚܕ ܡܢܕܝ ܡܢܬܝܢܐ ܩܐ ܕܝܘܟܘܢ، ܘܡܪܝܐ ܒܪܟ ܠܘܟܘܢ ܘܩܝܡܬܐ ܘܚܝ̈ܐ ܚܘܕܬܐ ܥܠ ܟܠܘܟܘܢ، ܟܠ ܫܢܬܐ ܗܘܝܬܘܢ ܒܠܒܐ ܚܕܝܐ. ܐܡܝܢ.